መርሐባ ብኩም ሓይሳም ወሓይሳት በርናምጅ ገለብ ደሐን። ናይ ዮም አርእስና እብ በርናምጅ ውልደት ወአህምየቱ ለከስስ እግል ልግባእ ቱ። ጋሻይትና እም መዋልድ ነርስ እልሃም ዑመር ምን ከረን ማጽአት ህሌት። ዲብ እሊ እግል መተቅብለት ናፍዕ ለቴለቶ ተውዴሕ እግል ተሀበና ቱ። ከእብላ መናሰበት እላ ምን ከረን እብ ምጽአታ ዲብ እሊ ስቱድዮና ምን ሐድረት እግል ነሐምዳ እንፈተ እብ ስሜትኩም ወመታብዐትኩም እንስአ። ዲባ ውቃት ተለፎናት ነህይበኩም ተ፣ እንደ እተሰልኩም እግል ትሻርኮ፣ ረአይኩም እግል ትሀቦ ወአስእለትኩም እግል ትቀድሞ እንሰኤኩም ወዲብ ኸጥ ምስልኩም እግል ነአምሴ ቱ። አሰናይ ደሐን መጸኪ እልሃም። አሰናይ ደሐን ጸንሐኩም። ዲብ እሊ ለአርእስ ፋይሕ ቱ ወብዙሕ መጃላት ለከምክም ቱ። ዲብ እላ ውቀት ለአዘ ህሌት እና ኩሉ እግል ንብጽሖ ይእንቀድር፣ ላኪን ክም መበገሲ እግል ልግበአና ለፍክረት ኖሰ እብ በርናምጅ ውልደት በህለት መበህለት ቱ። እግለ ሙጅተማዕ ሄኒ አክልአይ መንፈዐት ብእቱ። እብ በርናምጅ ውልደት ንብል ዲብ ህሌና ለዓኢለት እንደ አተፈገት ለኡስረት እብ በርናምጅ እግል ትውለድ እበ ለህላ ልግባእ፣ አድውየት ልግባእ እንደ ትነፈዐት አው እበ ለልትሀየበ ምክር እንደ አተላሌት እብ በርናምጅ እግል ትውለድ ለለትሐዝያ ዐደድ እግል ትውለዱ። ኢትውለድ በህለት እንደ ኢገብእ፣ ለለትሐዝያ እብ በርናምጅ ለለትሐዝዩ ዐደድ እግል ልብጸሕ ወምዶል ከምሰል በጥር ምኑ እግል ለአምር ክምሰል ቡ ለሙጅተማዕ ወለዓኢለት እግል ተአምር ብዲባ። እለ ዓመተን ዶል ንርእዩ እበ ናይለ ለንብሉ ህሌነ በርናምጅ እብ ወሊድ በህለት ቱ። አሀምየቱ ዲብ ሙጅተማዕነ ርኤነ ምን ገብእ፣ ዓኢለት እግል ተሀለ ገአት ምን ገብእ፣ አው ሙጅተማዕ እግል ልከወን ገአ ምን ገብእ፣ እም እግል ተሀለ በአወል። እም እግል ተሀለ ገአት ምን ገብእ፣ ዓፍየተ ወዓፍየት አጀኒተ አሀማቱ አወል ሺ ቱ በህለት ቱ። እሊ በርናምጅ እሊ አተላሌት ምን ገብእ፣ እለ እም እለ እግሉ ተበዐት ምን እንደ ገብእ፣ ለሀለ እግለ ናይ ዓፍየት መደረት እንደ ልውሕድ ቱ ለገይስ። ፈእለ እም እለ ዑፊት አክለ ማ ገብአት፣ ለሙጅተማዕ አክለ እንደ ሰኔ ወእንደ ልትከወን ቱ ለመጽእ። ፈበርናምጅ እብ ወሊድ ዐበ አርእስቱ ከመ ቤልኪሁ፣ ላኪን መንፈዐቱ ዝያደ ሰበት ገአት፣ እንሻአላህ ተውዴሕ እበ እንቀድሮ ዐቅም እግል ነብጽሕ እግሎም እንፈቲ በህለት። ተማም። እዘ ዲብላ ምህም ንቃጥ እግል ንከምክሞ፣ እግል ዓፍየት እማት ወአጀኒት እብ ክሱስ ምን ናፍዐት ብእቱ? አየ፣ ዲብ ኡም መጸና ምን ደገብእ፣ አዜ ዲብ ኡም ንርእዩ፣ አሰረት ሕድ ውላድ ወልድ ገአት ምን ገብእ ሐቴ እም ለሳድፈ መሻክል አስክ ሞት ለለአበጽሕ። እለ እም እለ ላኪን ፍንጌ ጂነ እለ ዐምሲነ፣ እለ ወለሓር ለዐምሲነ ዲብ ወቅት ተሀይቡ ገአት ምን ገብእ፣ እብል በርናምጅ እንደ ተበዐት፣ ለመደረት ዲበ ጅናሀ ለመጽእ ወዲበ አርሐተ እንደ ነቅስ ቱ ለገይስ። እሊ ሚ ቱ ንብል ገአነ ምን ገብእ፣ ምን ልውሕድ ብዙሕ እግል ትድመ ትቀድር እለ እም እለ፣ ወዲብ አሰረት ሕድ ውላደት መጸ ምን ገብእ፣ ዲብ መሻክል ዲብ ርሕም እግል ነአምጽእ ለቀድር ወምኑ ብዙሕ ቱ፣ ያኒ፣ ለመሻክሉ። ፈእሊ ኩሉ ልትነፈዐነ ምን ገብእ፣ እብ 30 ዲብ ምእት እግል ልንቀስ ቀድር ለልብል ቱ፣ ዲ ዓለምየን ለልትአመር እቡ በህለት ቱ። ፈእሊ እንደ አመርና፣ ያኒ፣ ለኡማት እግል ልትነፈዐ ቡ ቱ ዝያደ ንሕነ ለዲበ ንስአል ያነ። አጀኒት ዲቡ መጸነ ምን ገብእ፣ ጅነ ዲብ ረአስ ጅነ ሕኔት ገብእ፣ እሊ ጅነ እሊ ሐቁ ምነ ጥብ ካፊ እንደ ነስአ፣ ወምነ ለህሌት እግሉ አሀምየት ምነ ዓኢለቱ ሐቆ ነስእ ገብአ፣ ጅነ፣ ያኒ፣ ታምም ወዋዒት ለእግሉ ነአፈርህ ህሌነ በህለት ቱ። እሊ አክል አፍሬነ ለሙጅተማዕ ናይነ ሄኒ ዝያድ እንደ ሐይስ ወእንደ ለበከተ በህለት ቱ ለመጽእ ለሀላ። ፈዝያድ ዲብ ኡም ወዲብ ጅነ ለንብል እንጨቅጥ ዲቡ፣ እግል ክልኢቶም፣ እግለ ሙጅተማዕ እሎም ክልኦቶም ለረፍዑ፣ ፈሰበት እሊ እቦም ዝያዳቱ ለእህትማም ለመጽእ። እበ ኦሮ እንክር ጅነ ዑፉይ ለዐበ ሀላ፣ ፈጅር መፍርያይ እግል ልግባእ ቱ በህለት ቱ፣ ወለ እም ህዬ እብ ደሐና እግል ተአተላሌ። አዚ ዲብ እሊ አያም ቅሩብ አምዔላት ናይ ፌስቱላ ዐለ፣ ወሊድ እብ በርናምጅ ኦሮ ምነ እግል ፌስቱላ እግል ለአንቅስ ለቀድር ቱ ለልብል ሸርሕ ዐለ። ከእሊ ከፎ እግል ተአጻብጦ ትቀድረ? እዘ እክለ ውላድ በዝሐ ንርእዩ ለህሌነ፣ ያኒ መሻክል ለሳድፍ፣ እክለ ለእም ውላድ አብዝሐት፣ ምን ሐምስ ወለዐል ብዛት በጽሕ ገአ ምን ገብእ፣ ላመ ጅነ ለሐጅም ናዩ እንደ ለዐቤ ቱ ለመጽእ። እሊ ዲብ ሳይንስ ልትአመር በህለት፣ ዲብ ዕልም ለትመጽአ ቱ። ፈእሊ ጅነ ለሜዛን ናዩ እክለ እንደ ለዐበ ጌሰ፣ ምስለ ርሕም ሐቆ መ ኢለአተፍግ ንገብአ፣ ለሜዛን ናዩ እንደ ወስክ መጽአ ወለ ርሕም እግል ለሓልፉ ኢቀድርኒ፣ ለሐርስ፣ ያኒ መስዱድ ገብእ። ያኒ ገል መሻክል ለሀለ ዲቡ። ወቅት ረዪም ዲቡ ገአ ምን ገብእ ለርሕም ወለ ዲበ ደዋሒ ለርሕም ለሀላ ናይ ወለት አንሰይት ለመፍረ ልግባእ ወለ ናይ ለሽኑ ኩሉ ሓጀት እሊ እክለ ብዙሕ ጨቀቃከህን አስክ ፊስቱለ ገጹ ቱ ለጠውሩ። ፈእሊ ለእርትባጥ ለናዩ እሊ ለእም እለ አሰረት ሕድ መትወልዱ ህሌት ለሀይ እንዴ ኢለሐየ ዲብ ረአስ ለሀይ መጽእ ህላ። ለአነ ጅስም ራሐት ለአትሐዝዩ። እለ እንዴ ወልደት አስክ መ ለጅነ ለካሊ ለህለ እግለ ወቅት ለጅስም ኩሉ ዲብ አካኑ እንዴ አቅበላ ምን ጀዲድ እግል ካልእ ልዳሌ። ላኪን ዲብ ረአስ ረአስ ገአ ምን ገብእ ለውላድ እሊ ለቀዳም እንዴ ህላ እንዴ ኢለሐየ ለጸልዕ ናይለ ካልኣይ መጸዩ ምን ገብእ ሰበት ሐዬ ሀላኒ ለዝያደ እግለ ፊስቱላ ዲቡ እለ ጸግዓ ለበህለቱ እግል እለ እም እለ። ፈዝያደ እርትባጠን እብለን ክልኤቱ ንቃጥ ገብእ። ተማም፣ እዘ እላ እም እላ እግል ምን ውላድ እግል ትጽናሕ ሐዜት፣ እግል ተዓርፍ ሐዜት፣ መ አብሳር ሀላ እላ፣ መ ሕርያናት ሀላ እላ? ሕርያን ብዙሕ ህለ ግና ከማ ለንርእዮ እዘ፣ ጠቢዒ እግል ትከላከሉ ትቀድር እለ እም እለ እብ ናይ ኖሰ በህለቱ። ሐቴ እበ ናይለ ምነ ርሕም ለፈግር ሳእል ምን ኖሰ እንዴ ርኤት፣ አያም ለወሊድ ለቀርባት፣ እለ አያም እሊ ናየ ለቀርባታ፣ ያኒ እግለ ትዳለዩ ለህሌት። ለቤጨት ለትከረያት። አይዋ፣ ለትከረያት እሊ ወቅት እሊ ለሳእል ምነ ርሕም ለፈግር ልትቀየር። አወል ዶል ለሐቆ ለደውረት ለመጽእ ሳእል ሕፍስ ለቤለ ልትከሬ። ሐቆሁ ለአያም ለተፍር እግለ ፍረያት ለትዳለየ ለሄን ለቤጨተ ትከረየ ለህሌት ለሳእል ቀጢን ገብእ። ወሐቆሁ እንደ ለሐፍስ መጽእ። ፈእላ ምን ለረሐ ራቅብ ገአት ምን ገብእ፣ ዲብ እሊ ወቅት እሊ ህተ እግል ትከላከሉ ትቀድር በህለት ቱ። ካልኣይ ብዙሕ እግል ነስተዕምለ ለኢንቀድር ካልኣይት ህሌት ሐፋነት ናይለ ጅስመ ስኹነት ወስክ። ለወለት አንሰይት ምን አያም ለእግለ ለቤጨት ለትከረያ አስክ ለምዕል ዓደት ለካልኣይት ለትመጽአታ ለሐፋነት ናይለ ጅስመ ስኹነት ወስክ። ላኪን እለ አክተር ለአውቃት ሰበት ኢለአንተብሀ ቡኒ እግል ለአቅልጥ ቀድር ብዙሕ በህለት ቱ። አክል ሕድ እግል ልትፈረግ አክል ሕድ ይቀድር። ይቀድርኒ። ዲበ ናይለ አድውየት መጸነ ምን ደገብእ፣ ባሪየር ሜተድ ለንብሎም አው ሄኒ ከም መከላኸሊ ለከርዕ። ልከርዕ በህለት ቱ ገአነ መጸነ ምን ደገብእ፣ ኮንዶም ሀላ ወብ ርሕም ለልአቱ አድውየት ህለያ በህለት ቱ። እለን ዲበን ርኤነ ምን ገብእ፣ እለ ለእዘ ንርእየ ህሌነ ሱረት ትመጸነ ህሌት፣ እለ እብ ርሕም ለትአቴ ወአክተር ዐግል አስክ 10 ሰነት እግል ተአጽንሐ ለትቀድር እግል ሐቴ እም ተ። እለ መደረተ ብዙሕ ኢኮን፣ በስ ሐቴ ለተሐዝያ ነዳፈት እግል ተሀለ እግለ በለ እም እለ ወምን አይ ረክስ ናይ ርሕም ናጸ እግል ትግበእ ብዲበ በህለት ቱ። እለ ዓይነት ለእግል ትትነፋዕ ገአት ምን ገብእ። በዲረ እንዴ ተአቴ በል። እንዴ ተአቴ፣ አይዋ፣ እለን ክልኤ እግል ትትአከድ ምነን ብዲበ በህለት ቱ። ሐቴ ነዳፈት ዳይመን እግል ተሀለ እለ በ፣ ወለ ሐቆ አየ ረክሲታት ህለ እግለ አወል ትትዓለጅ፣ ህቱ ምኑ ሐቆ ናጸ ገብአት ለዶር ለሀይ ለአዩደ ትትነፋዕ በህለት ቱ። ኮንዶም ከመ ነአምሩ ኩሉ ዲብ ሙጅተማዕ ለህላቱ ናይ አንሰት ወተብዐት ህለ፣ ላኪን ዲብ ዐድነ ለህለያ ናይ ተብዐት ተን ዝያዳ፣ ፈዝያደ እግለን ልትነፍዖ በህለት ቱ። ዲበ ናይ ሆርሞን መጸነ ምን ገብእ ከኒን ሀላ ወእበር ህላ። ዲበ ከኒን መጸነ ምን ገብእ ናይ 28 ወ21 ዮም ለልብል ሀላ፣ ናይ 21 ዮም ዲብ እሊ ወቅት እሊ ዲብ ዐድነ ይህላኒ። ናይለ 28 ዮም ቱ ለሀለ ግና፣ ለ28 ዮም ለንትነፈዕ እበን፣ ለሰለስ ሸሪጥ ለአወል ለህለያ፣ ለከመ ዲበ ሱረት እዘ ንርእየን ህሌነ፣ ለሰለስ ሸሪጥ ለዐለያ፣ ለናይለ ለከረዓ በህለት ቱ። ለሓር ሸሪጥ ለአክር ለሰብዑ ለህለየ ግና ሰበት ለአወል ለንስአተ ዲበ እግል ለአክተልፍ ምስለ ቀድር ወንስበት ናይለ ደም ንዚፍ ወእሊታት ተቅይር ሰበት ለአመጽእ ዲበ ጅስም ኣይሮን ተን እግለን፣ እሊ ገብእ እግለ ማለት ቱ። እግሉ መተከእተ ገብእ እግለ። ፈእለን አርበዕ ሸሪጥ ህለየ በህለት ቱ ዲብ እላ። ለናይለ 21 ገብአያ ምን ገብእ እለን እዘ ንርእየን ህሌነ ዲበ ሱረት። እለን 21 ዮም ነስአን ዲብ ሐቆ እግለን አትመመት ሰብዕ ዮም እንደ ዓረፈት እለ እም እላ ሐቆ ሀለ ሸሪጥ ለካልእ ተነብት በህለት ቱ። ምነን ዲበ እበር መጸነ ምን ገብእ፣ ለእበር ለህለ እግልና እግል ሰለስ ሸሀር ተ ለትትሀየብ። ሐቴ እብረ ዶል ትረገዘ እግል ሰለስ ሸሀር ጸንሕ እግለ በህለት ቱ፣ በርዱ ሐቴ ዓይነት ደዋ ቱ ለሀለ ዲበ፣ ከመ ከኒን ለሀይ ለአርበዕ ለዓይነት ለአርበዕ ሸሪጥ ለብዲበ ለአድውየት ከምሰሌሃ እንተ በህለት ቱ እለ። መጸነ ምን ገብእ፣ ዲብ ዐድነ ብዙሕ ኢገብእን እንዲኢኮን፣ እብ ዐመልየት ለገብእ ህለ። ዲብ ወለት አንሰይት ለፋሎፒዮን ቲዩብ ለንብሉ፣ ዲብ እለ እዘ ንርእዮ ለህሌነ ዲበ ሱረት፣ ዲበ ናይለ አተምናየ፣ ለክልኤ ለምነ ቤጨት ምነ አካነ እንደ ነስአያ፣ እስክ ለርሕም ለከርያ፣ እግለን እግል ትትበእ። እሊ ሄኒ ለኢለአቀብል በህለት ቱ። ዓይነት ለልትነፍዖ ቶም። ዲብ ወተብዐት ከማን መጸነ ምን ገብእ፣ ሀለ እግሎም ዲብ አካን ለዘርእ ናይ ወተብዐታይ እንደ በጽሐ፣ አስክ መፈግር ለሳዕድ ለዳክትስ ለንብሎም እግሎም ደብኦ። እሊ ዲብ ዐድነ ብዙሕ እቱቱ ኢኮኒ እለ ምስል መሻክል ናይ ዓፍየት ወእሊ ገአ ምን ገብእ፣ ላኪን ከም ራብዓይ ሕርያን ህለ በህለት ቱ። እሊመ ለኢለአቀብል ቱ በህለት። አይወ፣ እሊ ለኢለቀብል ክልኢቱ። ለእበ ዐመልየት ለገብሎም ክልኢቶም ለአኺሪን እሎም ለኢለቀብሎ ቶም። ሐተ ሌት ሸሪሐት ንብላ አውመ ኖርፕላንት ንብላ። እላመ ነፍሱ ከመ ናይለ እብረት ዓይነት ለሀለ እግለ፣ ላኪን ምደት ሪም ለቤለታ ዐደድ 5 ሰነት ተአጸንሕ በህለት ቱ። እዘ እሊ ኩሉ ንብሉ ህሌና፣ ኩሉ ተቅይር ለአመጽእ ዲበ ጅስም። ፈለአዳም፣ ያኒ ለተቅይር ለሀላ እንተ አመርናሁ እግል ንጽናሕ ብና፣ ሜዛን ወሰኮት ህላ፣ ማደ ውድየት ለእሊ፣ ያኒ ተቅይር ናይለ ሆርሞን ቱ አስክ ምን ምስለ ጅስም ናይለ ወለት ለአንሰይት ለአተፍቅ። ፈእሊ ኩሉ ከዲብ አምር እንደ አሰአልነ ወእንደ አመርናሁ እግል ንጽናሕ ያኒ ሰኒ ቱ። እዘ ሾ ልትሐረ አው ዲብ እትላ ለልትሀየብ ለሀላ ክዳማት ናይ በርናምጅ ውልደት አዩቱ ለአዳም ፈትዮ አው አዩቱ ለሔሰ? ብዝያደ ለልትሐረር ኤናሁ ገብእ ናይለ እብረት ቱ። እበ እብረት ለልትሀየብ፣ ለአነ እማት ልብላ ንሕና ከኒን ገአ ምን ገብእ ዮምየን ዲበ ሰዓቱ እግል ልትነሰእ ብዲቡ። ፈንትረሳዕ፣ ፈስበልዕ ምሲነ እግል ልሳድፍ ሰበት ፈረሃ ዝያደ ብዙሕ ኢልትጠለብኒ። እበር ላኪን ሐተ እብረት እንደ ትነሰአት ምደት 3 ሸህር ሰበት ጸንሕ ዲበ ጅስም ዝያደ ለጠለብ ዲበ እበር ቱ ለልሀሌ። አመ ረዩም ወቅት ለቤለ ለሐዜ ሄኒ አክተር ምነ ለሸሪሐት ለቤልናሃ አው ኖርፕላንት ሄኒ ዝያድ ለእበ ርሕም ለልአተአዩዲ እግሉ ለልሐርየ ከማን በዝሕ። ፈእለን ክልኤተን ዝያደ ብዙሕ ሕርያን ጠለብ ለብነ እየ። ዲብ ዓፍየት ሄኒ ፈርግ ብእቱ? ዲብ ዓፍየት፣ ኩሎም ከመን አምሩ ተቅይር ናዮም ብዲቦም ከመ ለግለ ንብሉ ሌና። በስ ለተቅይር ለመጽአ ዐደ ዲብ አርሐታ መኻጠረት ወደ ገአ ምን ገብእ፣ ለአነ አዜ ሰረን ለደም እግል ልብዘሕ ቀድር፣ ለዓደት እንደ ትመጽእ አያመ እግል ይሪም ቀድር፣ እሊ ሄኒ እግል ለአቅብል ቀድር፣ እብ ኑዕ ካልእ በህለት። አዜ እብረት እንደ ነስአት እለ እምለ ክምሰል ሳደፈየ ምን ገብእ፣ ከኒን እንደ ሀብካ እግል ተአስንዩ ትቀድር በህለት ቱ። ለ3 ሸህር እንደ ኢተምም? ለ3 ሸህር ናስአተን ለህሌት፣ ሐቆመ ለነዚፍ በዝሕ ገብአ፣ እብ ከኒን ዲብ ምግብ እግል ትውደዩ ትቀድር በህለት ቱ። ተቃርጩ ምነ ትቀድር። ነዚፍ ወደ ዲቤ እንደ ትበ እግል ትእዘም አለባን እግል ትምጸእ በህለት። ሐል ብእቱ። ሐል ብዲቡ። ለአነ ሚተ እዘ ለነዚፍ መጽእ ህላ፣ ህቱ አስክ ማ ለወቅቱ፣ ያ ምስለ ጅስም አስክ ማ ለአተፍግ ቱ። ላኪን ዐደድ ማ በዝሕ ገአ ምን ገብእ፣ ወክጡረት ዲበ ረሐ ለመጽእ ገአ ምን ገብእ፣ ክምስል ደወሻን ወደ ገአት ምን ገብእ፣ ያኒ ወትልህብ ወእሊ መዘሆር ናይ ድዑፍ ሀል አምጽአት ምን ገብእ፣ ሙስተሽፋት እግል ትምጸእ ብዲባ። ዐለ ለገል ለምክር ነሲ ወላ አድዌት ለህለ እግላ እግል ትንሰእ ቱ፣ ወላ እግሉ ለደም ለገይስ ለህለ እግሉመ እግል ትብለሱ እግል ትቅደር በ። ፈአይሮን እግል ትትሀየብ ወእሊ ኩሉ መሳዕደት እግል ትትሀየብ ገአ ምን ገብእ፣ ለአካን ለምነ ነስአት ዲበ እግል ተቅብል ብዲበ ወእሊ እሊ ሳደፌኒ እግል ቲበል በ። ለሐካይምመ ለመዕሉማት እንደ አምረው፣ እግል ብዕዳትመ ክምሰልሁ እግል ኢልሳድፈን፣ ያኒ ሐል እግል ልርአው ቀድሮ በህለት ቱ። ለሐብረ እግለ ሐኪምመ ሰድዮ። አይወ። ለአነ እለ እም እለ ዮም እለ ክእነ ለሳደፈያ ብዝሓትመ ክምሰሌሁ እግል ልሳድፈን ቱ። ፈእሊ ሐኪም እሊ ዮም እግል እለ ዕሉጅ ህለ ፈጅርመ እግል ሌሃ ሰበት ገብእ። ለአድውየት ለዲበ እዴሁ ለህሌት ህቱ ከም ከፎ ልትነፈዕ እበ ህቱ ለአምረ ህላ፣ ወግላመ እም ከፎ ከም ሰድየ ህላ፣ ወከፎ ከምሰል ግትጠመንመ ትቀድር እለ እምልና። ያኒ ክቡድ ከም ኢኮኒ ወለተቅይር ለመጽእ ለሀላ ምነ ደዋ ከምሰልቱ ግትአምር በ። በደል መ ዲብ ቤት እንደ ትገሴት ዐደድ መፍቱር ወእለ ትበጽሕ በህለት ቱ። እዘ እለ ብዙሕ እብ ድራሳት ለተአከደ የምክን እግል ልግበእ ኢቀድር፣ ላኪን ለበዝሐ እማት እለ ክድመት እለ ልትነፈዐ እበ ለኢሀለያ፣ እቡህን እንደ መክንያ እግል ኢልትረፋ አው ሕማማት ለመጽእ፣ ሰረጣን ለመጽእ ገሌ ሰበት ልበህል ቱ። ከዲብ እለ ምግል ትምኬረን ቀድረ አው ኩሎምመ፣ ህተን ሌጠ ኢኮን፣ ለሹረካ ናይለ ሐያተንመ ለመዕሉመት እግል ለአምሮ ሰበት በ። አይወ፣ እዘ አወል አሀም ሓጀት ንብል ዲብ ህሌነ ሐቆመ በርናምጅ እብ ወሊድ ገብአ፣ እምበይነ ለትወድዩ ኢኮን። ለአነ ላመ ውላድ ዶል መጽእ እምበይነ ኢኮን ለልትአመጽኡ። ክልኢቶም ቶም ለሻርኮ ዲቡ። ፈእላ ጣለማ ገብአት ለእም ወለአብ ምስል እንደ መጸው ለህሌት ኩለ ምስል እግል ልስሙዐ ቱ ለንነግፍ ለሕነ በህለት ቱ። ለአነ ለአብ እሊ እለ መሻክል እለ ከምሰል ህሌት ኩላ እግል እለ እም ለምሳድፈላ ህቱ ተ ሸሪከ ህቱ ለአምሩ ለበህለት ቱ። እግሉ እንደ አድረስከ፣ እግለ እንደ አድረስከ ሐቆሁ ቱ ነቲጀት ለትበጽሕ። ለአነ መሻክል ብዙሕ ሳድፈን ህተን ጀሀተን እንተ ነስአያሁ ፈጅር ከመ ንብሉ ህሌና ያኒ ለእሊ ናይለ ደዋ ለሳይድ ኢፌክት ናዩ እንደ መጽአ፣ ከነ ነዚፍ ወእሊ ወደያ ምን ገብእ ዲብ መሻክል ለልአትየ ብዙሓት ህለየ። ያኒ ኖስክን ወዴክናሁ ቱ እሊ ቱ ለመጽእ። ላኪን ለወዓይ ሀለ ገአ ምን ገብእ፣ ኩልኢቶም ምስል ደርሰዉ ምን ገብእ፣ ህቱመ እግል ልስደያ ቀድር በህለት ቱ። ካልአይት ለፍክረት እነ ለአመክን አስክ እለ ዮም እላ ዲብ ሳይንስ ይህሌት በህለት ንሕነ ዲባ ደረስና። ለአነ እሊ በርናምጅ እሊ እለ እም እለ ትትነፈዕ ቦ ዶር ለእግላ ግትውለድ ሐዜት ግተአብጥሩ ትቀድር በህለት ቱ። እብረት ልትነፈዐ ገአየ ምን ገብእ ሽወየ ወቅት ለአክር። ለአነ ሆርሞን ዲበ ጅስም ቱ ለአቲ ለሀላ ወቅት ሽወየ ነሲ። ዋሕደ ምን ገብእ ምን 4 አስክ 4 ሸሀር እግል ለአክር ቀድር ናይለ ውላድ ናየ ምን አምዕል ለእግለ ተአበጥሩ። እተይ ገአተ ለብዕድ ኩሉ አምዕል ለእግለ ተአበጥር እና ከፌኒ ዮም እግል ውለቱ በርናምጅ አንበትኮ ዶል ትብል ለእግላ ተአበጥሯት አምዕል ግትዕመጽ ቀድር በህለት ቱ እለ አምዕለ። ፈበርናምጅ እኑ ህቱ፣ ያኒ እሊ ዲብ አምከኖት ለአበጽሕ ወእሊታት እሊ ይህላኒ በህለት ቱ። ካልኣይ ለዲባ ናይለ እሊ መጸነ ምን ደገብእ ህኒ ሕማማት። ሕማማት መጸነ ምን ገብእ፣ ብልዓክስ አዜ ብዛት ለከኒን ክልኤ ሆርሞን ለጸብጥ ርኤናሁ ምን ደገብእ ለአነቅስ። ካንሰር ናይ ርሕም፣ ካንሰር ናይ ጡብ፣ ኩሉ ምስለ ናይ ዘርኢ እሊ ወዴ፣ እግሉ ዝያድ ለአነቅስ እንዲ ኢኮን ኢለአወስክ ንበህለት ቱ። ፈእለ ከማን ደግፎ ዲበ ዝያደ ዲበ ድራሰት። ለአነ እለ ነፈዓየ ምን ደገብእ፣ ለንስበት እለ እም እለ በሰረጣን አው በካንሰር እግል ለሀለ እግለ ለቀድር ተቅሪበን አስክ 30 ምእት አው 40 ምእት ለለአነቅሱ እግለ ሀለ። ፈመንፈዓቱ ዝያዳ ቱ በደል መ ለሕማም ለመጽእ በህለት ቱ። ሰበት እሊ ለለአፈርህ አለቦን በህለት። እግል ልንሰአ ለአለበን ህይ ሀለ? እግል ልንሰአ አለበን ገአየ ምን ገብእ ዲብ ምን ደዋ ዲብ ደዋ ለአክተልፍ። ዲብ ዐድነ ይህላኒ ሰጃይር ለሰተ እም ምን ሕቡብ ለክልኤ ዓይነት ለቡ ምነ መምኑዓት ተ። እሊ ናይ ልብ መሻክል ለበን ገአየ ምን ገብእ፣ ዲብ እገር ዲቪቲ ንብሉ ህላ፣ አስራር ዲቡ ናይለ ደም ናይ ርቀት ምሽክለት ሀለ እግለ ምን ገብእ፣ እለን ኩለን እሊ ክልኤ ዓይነት ደወ ይተሀይበኒ፣ ክልኤ ዓይነት ለጸብጠ በህለት ቱ። አመ ብዕዳት መሻክል ለበን ይአለቡኒ፣ ለአይዲ ከም መግለ ቤልኮኪ፣ ለመሻክል ናይ ረክስ ህለ እግለ ምን ገብእ፣ ግታበይ ትቀድርኒ፣ ላኪን በርዱ እንደ ዓለጅካሁ፣ እግል ልትሀየብ ቀድር በህለት ቱ። ፈብዙሕ ኢኮን ለልትከለል፣ ለአነ ሕርያን ብዙሕ ብከ፣ እሊ ለአበህለት ምን ገብእ፣ ዲብ ሕርያን ለካልእ እንደ አቴካ ግታባ ትቀድር በህለት ቱ። ምስል ሐኪመ ሌጣ ቱ እግል ትትፋሀም። አይወ፣ ለመሻክል ለሀለ እግላ ውዱሕ እንደ ገብአት ምስለ ሐኪመ ለሀላ፣ ለህቱ ምክር ለሀይበ ለሀላ፣ አነ እለ ወእለ ምሽክለት ብዬ። ከመ ዓይነት ምን ደአነስእ ለሐይሰኒ እንደ ቤለት ዶል ተአማክሩ፣ ህቱመ እግል አማክር ለቀድር በህለት ቱ። ተማም፣ እዘ ዓይለት እግል ትዕበ ሐዜከ ምን ገብእ፣ ብዝሓም እግል ትውለድ ሐዜከ ምን ገብእ፣ እሊ ወሊድ እብ በርናምጅ ክልኤ ለአስር ዲቡ፣ አውሐዶት በህለት ቱ ወሊድ እብ በርናምጅ ወላ ብዕድ ሸርሕ ብእቱ? አውሐዶት ኢኮኒ። ለአነ ሐተ እም እሊ እንደ በርናምጅ እንደ ትትነፈዕ ለትሐዝዩ ተ ዐደድ እግል ትብጽሑ ትቀድር። እለ ዲብ ንብል አዘ፣ ያኒ፣ ሙምክን እለ እም እላ አስክ ስስ እግል ውለቱ በርናምጅ በምቅአት ምን ገብእ፣ ለወቅት ለሀለ እግለ እብ ከፎ ትትነፍዑ እንደ አመረት፣ ወቅት ለሀለ እግለ ምስለ ሐኪመ። አነ ክነ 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 ሐስብ ህሌኮ በርናምጄ። ፈእለ ወእለ ምን ደአወደ ከፎቱ፣ አው እንተም ተአማክረኒ እንደ ቤለት ዶል ተአማክሮ ሀላ እም እላ፣ ህቱመ በርናምጀ እግል አጽብጠ ቀድር። ፈአንቀሶት ኢኮኒ፣ ወክልአት ምን ውላድ ኢኮኒ፣ በስ ለበ ዓኢለት ከፎ በርናምጅ እንደ ወዴት ለትሐዝዩ ዐደድ እግል ትብጸሕ ቀድር፣ ወለእግለ ሐዜቱ ወቅት እግል ተአብጥሩ ክምሰል ቀድር ለደዋ ትርግና አክድን ሐዚ። ዲብ ለሐዜካ እግል ትውለድ ወእተ ለሐዜካ እግል ተአብጥሩ። መን ልትነፈዕ እበ መብዝሐን ዲብ እሊ ሙጅተመዕና ንርእየ ለህሌና? ወላሂ መብዝሐን ዶል ንርእየን፣ ተቅሪበን ምን ክልኤ ወለዐል ለወልደ እማት ለውላድ ለበን በህለት ቱ። እለን ከማን ርኤናሀን ምን ደገብእ ብዝሐ አሰረት ሕድ ናይ ውላድ ጊሰት ለለርእየ እማት እግል ነዓርፍ ነሐዘ ልብላ። ለአነ አዜ ምን ጀዲድ ጅነ ጌሰ ምን አዜመ ገይስ እግል ጊስ ቱ። ለአነ ሕናመ አዜ ጅነ ርሕም ዮም እንደፍከ ምኑ ፈጅር መእሰ እባከ ዐምሰት ምን ገብእ ለእምለ እግለ ሰኒ ኢኮኒ ወግላመ ርሕም ዱሉይ ይህላኒ። ፈእሊ ሕና መን ጨቅጥ ዲቡ፣ አዜ እብ ሕርያን ሌጋእሲ ጨቅጥ እግለ ዲበ ለእም እለ በህለት ቱ። እንተ ዐለ ለአገል ለው ሙደት ምን 3 ሸህር አስክ 6 ሸህር ግተ ዓርፍ በን ደቤነ እለን እንጨቅጥ ዲበን። ፈእለን ዝያድ ንትነፈዕ አቡ። አማ ለዲብለ ሙጅተማዕ ናይነ ለህለያ ዘርኤናህን ምን ገብእ እምበር ለጨቀጥ ናይነ ብርደ ናየን ነስአ ገአየ ምን ገብእ፣ ምን ክልአው ለዐል ውላድ ለበን ዝያድ ኢኮን። ብዙሕ ዐሊ ኢኮን። ጋብእ ሀላ አየ፣ ነበል። ድሩስ ኢኮን። ላኪን ለክድመት ዲብ ክል አካን እግል ልርከባሀ ቀድረ ምን፣ አነ ምን ውላድ እግል እጽነሐ ዜኮ ትብል ገአት ምን ገብእ። አወል ለቀራር ናይ ኖሰ ባይነ ነስአቶ ምን ገብእ ለክድመት ትትሀየባ፣ ወላ ብእሳ እግል ልምጸእ ቡ፣ አው ወኪል ብእሳ እግል ልምጸእ ቡ፣ ወክነ መስል ሽሩጣት ሀላ? ስክ አዜ ሽሩጣት ክነ አለቡኒ። ለአነ እም እላ፣ ህታተ ለመርከዝ ናይ ኩሉ ሸእ እንዴ ቤላቱ ለወዛረት ዓፍየት እባቱ ለእትርጉዝ ዲባ። ፈእለ እም እላ አይ ወቅት ለተትሐዝዩ ዶል ለእግለ ትመጸከ ሀባቱ ለልብል። ወላ ያዕኒ አዜ እግል ተሀብ ገአከ ምን ገብእ እለ ምን ለዓደት ዲብ ዲበ ዶል መጸካቱ ለሔሰ። ለአነ እንተ እንደ እብረት ረገዝካሀ ሰለስ ዮም እግል ልሽቀቡ ዲበ ጅስመ፣ አው ከኒን እንደ ሀብካሀ ክል እሊ ዮም እግል ልጽነሕ ቡ። አው ህዳዕ፣ ጅማዕ እንደ ኢትወዴ፣ አውመ፣ ክረከንዶም ወእሊ መስል እንደ ትነፈዐት እግል ትጽነሕ ብዲበ፣ ለደወ እግል ልሽቀ ዲበ ገአ ምን ገብእ። እሊ እግል ቲበለ ገአከ ምን ገብእ፣ እምበር ዓደትመ መጸተከ ምን ገብእ እግል ትብለሰ ይአለብካኒ። ዲብ እሊ ንሕነ ህሌና፣ ለአነ እም እላ ምን ከንደ ገየሰት ፈጅር ዕምሲነ ሳደፈየ ምን ገብእ እንዴ ቤልካቱ ለትሐስብ በህለት ቱ። ፈመን ያዕኒ እስክ ዮም ክሉእ ይህላኒ ወበርናምጅ ክምሰልሁ ልብል ፋግር ይህላኒ። እለ እም እለ ትመጸከ ምስል ብእሰ መጸተከ መርሐባ። እግል ክልኢቶም እንደ አድረስከ ለሔሰ በህለት ቱ። ኢገአት ምን ገብእ እግል እም እለ በይነ እንደ ለትሐዝየ እንደ አድረስከ ከበተ ወተሀይበ በህለት ቱ። ተማም፣ እዚ እሊ ክድመት ናይ ወሊድ በርናምጅ ክርዓት ውላድ ሌጠ እንዴ ኢገብእ፣ ብዕድመ ለህይብ፣ መሰለን፣ ምን ምክና ለሳደፈዮምመ ለዓልጅ ከዲብ እለ ዝያደት ክትወድሕ እግልና። መብዝሑ ዶል አዜ ዶል ንርኤ፣ እለ እም እለ አነ ኢወለድኮኒ ዓደቼ፣ እብ በርናምጅ ኢኮን ለትመጽእ ለልብለ ብዝሓት ህለየ። ብዛት ክእነ ዲብ መሻክል ናይ ውላድ ለሳድፈን፣ ለዓደት ናየን ሸህርየት ሐቆ ኢገአትኒ፣ እንተ ምክርመ ግትሀባ ገአከ ምን ገብእ፣ ምን እለ ዮም እለ አስክ እለ ዮም እላቱ ለመጽእ ለቤጨት ለትከረ ዲቡ እሊ ግትበላ መዝቡጥ ኢኮን ለሸህር በህለት ቱ። እለን ከኒን እንደ ሀብከ ተዓልጀን በህለት ቱ። እለን እግለን ዓለጅካህን ምን ገብእ ለወቅት ለናያ ዲበ ለዓደት ሸህርየት ናያ ተዶረ ዶል መጽእ ገብአት እበ በርናምጅ እንደ አፍገርከ ምስለ እብ ክኒ ጅዙእ እሊ እግል ልትዓለጀ ቀድሮ። መኪን፣ ናይ ብዕድ መሻክል፣ ያኒ ዓመተን ኢህላኒ ወእሊ ገአ ምን ገብእ ሆርሞናል እንደ በሀላ ከም ዝያደት፣ ከምሰል ግላ ናይ ለዘሪእ ወስክ እግለ እንደ ወዴከ ወእሊ ከሙሳዓደት ምነ ሆርሞናል ኖሱ እንደ ተሀየበየም ልትሰደው ህለው በህለት ቱ። ኣብ አብጠሮት ውላድ ሌጠ እንዴ ኢገብእ፣ አው አጽንሖት ውላድ ሌጠ እንዴ ኢገብእ፣ አምጽኦት ውላድመ ኦሮ ምነ መሃም ናይለ በርናምጅ ቱ በህለት። እዚ ለእማት ሄነ ከፎ ልትከበታሁ ሀለ ዲብ መጽአ ክድመት እግል ልሰአላ? ሀለያ መጽአ፣ በስ ዳኢመን ሐቲ እም ዲብ መጸካ ህሌት፣ ምነ ከደን ለሰምዐቶ ዝያድ እንደ ጸብጠት መጸካ። ፈእንተ ናይካ ተደርስ ተሀይበ ህሌካ፣ እዘ ተአትሓርያ ኩሉ ለሀለ ለአድውየት ኩሉ ተርእያቱ፣ እሊ እሊ ወእሊ እንደ ኢልካ ተስእለ ህሌካ። እዘ ተመስነ ምልየተ አው ዲባ ደዋሒሃ ለህለ እግሉ ርእየት ህሌ። ላ እለ ፍላነት እብረት እንደ ነስአት ክነ ወክነ ሳደፈያ። አነ እብረት ይሐዜን ትብለካ። አዘ እንታ ለመንፈዓት ናዩ ተስእለ ህሌካ እንደ በደርከ በህለት ቱ። ለው እለ መንፈዓት ብዲቡ ዝያድ ወለው እለ መደረቱ እንደ ኢልካ ላዝም ቱ ግተስእላት ለደዋ እንደ ኢተህይባት። እንተ ለናይካ ግትከበቱ ሸወየ ወቅት ለአትሐዝየን። ፈእሊ ሙጅተማዕ ያኒ ለምነ ከደን እንሰምዑ እንደ ሐድገያ፣ እተ ሐኪመን እንደ ቀርበያ፣ ምነ ሐኪም ለሰምዓሁ እንደ ነስአያ ለልትነፈዓ በርዱ ሑዳተን። ላኪን ምነ በረ እንደ መጸት ሐቴ እም፣ ያኒ እተ ሙምክን አዘ መሻክል ከመ ንብል ለዐልነ ናይ DVT ናይ ለእገር ዲበ እልበ ገአት ምን ገብእ፣ እንቲ ለደዋ ይነፈዐኪኒ ክነ ሰበት ብኪ ዲብ ትብላ፣ ላ ፍላነት ክነ ትነስእ፣ ማዕነ ክነ እግል እንሰእ ብየ ለልብል እሊቱ ለህለ ግና፣ ፈእሊ ግን ንቀይሩ ብና፣ ፈለሙጅተማዕ ናይነ ልሰዕ በርዱ ለንስአት ለናዩ ዐደድ ተአትሐዘ ባጽሐት ይህሌትኒ። ምና እብ ከደን ለሰምዖ ወለት ምነ ከደን። እብ እዝኑ ምና ሐኪም ለሰምዐዮም ሐብሬ ይህሌት ምን ከደን ከደን ሰበት ፈርሆ ሀላቱ። እዘ ዲበ ውላድ እግል ውላዳ ለልዳለያ እላ እም እላ እግል ትጽናሕ ሐዜት ነስእ ጸንሐት፣ ውላድ እግል ትክራዕ እግል ትውለድ ዶል ተሐዜ ሄነ። ቀደምለ ዲብ ውልደት ወዲብ ዕምስነ ብጽሐተ እግል ቲዴ ለበ መዳላይ ለለአትሐዝያ ምክር ሀለ ምን ገብእ። ወለ ነስእ ለጸንሐትመ ሌጠ እንዴ ኢትገብእ ለገብአት እም እግል ትውለድ እግል ትዳለ አው በርናምጅ ዶል ተአፈግር ለልትሀየበ ነሲሐት ሚ ህሌት ወሚ እግል ቲቤ ለተሐዝመ? አይ እም ንሕና ከም ልሙድ ዲብ ዐድና ሐተ እም ሐተ በርናምጅ እንዴ ኢትወዴተ እንዴ ትዳሌ ነፍስየን ወለ ዐቅልየን ወኩለ ሓጀት መብዝሕ ዶል ለዕምሲነ ሳድፍ። እለ ግን ንክራዕ ገአነ ምን ገብእ እለ እም እለ ዶል ለእግለ ትዳሌ፣ አነ ጃህዘት አነ እግል ውላድ ዶል ትብል እት ሐኪም ቀርብ ለለአትሐዝያ ምን ሜዛነ እንደ አንበትነ ምን ተሐት ሜዛን ገአት ምን ገብእ ምን ለአትሐዝያ ነብረ ሰደይት እንደ ቤላ ምክር ልትሀየበ። እተ ንቡር ሜዛን እግል ትምጸእ። ዝያደት ወዝን ሀለ እግለ ምን ገብእ ነቃስ እንደ ወዴት ከፎ እንደ አንቀሰቱ ዲበ ንቡር መጽእ ለሜዛን ናያ። ምን ሜዛን እንደ አንበትና አይ መሻክል ህለ እግለ ገአ ምን ገብእ ከትትዓለጁ ለባ። ዲበ ጅስምነ ለለአትሐዜነ ምን አይ ነቃስ ዲበ መጽእ ለሀለ ጅነ ነቃስ እግል ኢለሀሌ መሰደይት ለገብእ አድውየት ህላ፣ ኣይሮን ህላ፣ ፎሊክ አሲድ ንብሉ ህላ፣ እሎም እግል ልትሀየቡ በ። ሄሞግሎቢን ናየ ኖስ ድሁር ገአ ምን ገብእ፣ ዲበ ለእግለ ለአትሐዜ ዶር ለዕምሲነ እግል ለሀለ እግሉ ለቡ፣ ለሄሞግሎቢን ዲቡ እግል ልብጸሕ ለህለ እግለ ጠሪገት ለበ ገብእ ለአግቡይ መሳዐደት ልትሀየበ። ለትትነፍዑ አየ ሕማም ህለ ገአ ምን ገብእ እግል ትትዓለጁ ለበ በህለት ቱ። ለትነስኦ አድውየት ህለ እግለ ገአ ምን ገብእ ከማን ዲብ ሐኪም እንደ ቀርበት ልትቀየር ገአ ምን ገብእ እግል ልትቀየር እግላ። እሊ ኩሉ ዓመት ዲበ ሐኪም እንደ ቀርበት እለ እም እላ አነ ክና ህሌኮሞ እሊ በርናምጅ እሊ ህለ ሰበት ህለ እግልዬ ከፎት መሳዐደት እንደ ቤልከ ዶል ቀርብ ዓመት ቼክ አፕ እንደ ወዴት ሐቆህ ለበሊስ ልትሀየበ። ጃህዘት ህሌት ዶል ትብል እለ እም እለ ዶል ተዓምስ ዑፉይ ጅና ወዑፊት እም ገብአው በህለት ቱ። እሊ በርናምጅ እሊ አዘ ልትአንበት ህለ ዲብ ዐድነ እንሻላ መመጽእ ለሀላ ለሔሰ እንሸቄ ዲቡ በህለት ቱ። ፈበርናምጅ እሊ ህለ ገአ ምን ገብእ ከማን ላመ በርናምጅ እብ ወሊድ ምስሉ ቱ። ፈእለ ምን ለትትነፈዕ ገአት ምን ገብእ ከማ እግለ ቤልነ ባህ ምስለ ሐኪመ እንደ ዋሰለት እሊ በርናምጅ እሊ ዲቡ ተአቴ። ቀደም ውላደት ለቀደም ዕምሲነ ለህላ ለእሊ በህለት ቱ ክትትል ናያ። ወላ እንደ ዐምሳት እሊማ ትከታተል ማይ ዐለት ገአት ምን ገብእ አው ናይ በርናምጅ ወሊድ ይዐለ እግለ ምን ገብእ ዓዲ ሐኪም እንደ ቀርበት ክነ ወክነ በርናምጅ ብዬ ፈመ መሳዐደት ለትሐዜኒ እግል ቲበል ብዲበ በህለት ቱ። ተማም፣ እግል ውላድ ምን እግል ትጽናሕ ሌጠ እንደ ኢገብእ እግል ትዳለ ገአት ምን ገብእመ ነፍሰ ዲበ አካን ለክሊኒክ ናይ በርናምጅ ወሊድ በርናምጅ እንደ መጸት ለሐብረ እግል ትርከብ ቀድር። እግል ትርከብ ቀድር ዲብ አይ ወቅት። እግል መተንሴት፣ እግል መተቅብለት ተለፎን እግል ነሀቦም። ሓይሳም ወሓይሳት መተቅብለትና፣ ዕልብ ተለፎንና 12 24 74 ወ12 24 54 ቱ። ለነህድግ ዲቡ ህሌና አርእስ ወሊድ እብ በርናምጅ ወአህምየቱ ቱ። አማል ዑመር ምስልና ህሌት። ሰኣላትኩም እግል ትቀድመ ዲበ ትቀድሮ፣ እስክ እትሳልኩም መጽአነ እግል ነአተላሌ ቱ። እሊ ወሊድ እብ በርናምጅ ምስል ዕምር ህዬ ተእሲር ብእቱ፣ ምን ምዶል እንደ አንበተቱ እግል ትንሰእ ለበ ወምዶል እግል ተአብጥር ለበ? ዲብ ዕምር ተእሲር አለቡኒ። እግል ተአንብት ገአት ምን ገብእ፣ ዲብ አይ ወቅት እግል ተአንብቱ ትቀድር። ለአነ እለ እም እላ፣ እለ አንሰይት እላ እም ገብአት ከህሌ፣ አው እግል ትግበእ ቱ ንብል ህሌነ በህለት ቱ። እለ አዜ በርናምጅ እግል ትውደ ገአት ምን ገብእ፣ ዲብ አይ ወቅት እግል ተአንብቱ ትቀድር። ዕምር ምዶል በጥር ምኑ ከማን ዲበ ህተ ለሐዜቱ ወቅት ቱ። ከመ ለእግለ ቤልነ በህለት ቱ። ላኪን ለዕምር ዲብ ወስክ መጽእ ገአ ምን ገብእ፣ ሙምክን ከመ አዘ እግለ ቤልነ ህተ በርናምጅ ህለ እግለ እግል ትውለድ ሐዜት ገአት ምን ገብእ፣ ወዕምር ዲበ ናይለ አክር ለእሊሃ ገአ ምን ገብእ ለትከረ ዲቡ ህሌት፣ ያኒ መኖፖዝ ተአቴ ህሌት ገአት ምን ገብእ፣ ወለ እም እለ ላኪን በርናምጅ በ ገአት ምን ገብእ ወበረት ትትነፈዕ ህሌት፣ ሙምክን እለ እም እለ ንሕና እንደ አቀደምና እግል ነአብጥር ምና አው እግል ንስደየ ብነ በህለት ቱ እግል ትብጠር። ለአነ ለእብረት ነስእ ገአት ምን ገብእ ሙምክን ሽወየ ወቅት ለአክር ከመ እግለ ቤልኩሃ ዐደድ 4 ሸሀር። እግል አክረ ሰበት ቀድር። ለወቅት ለሀለ እግላ እግል ሊጊስ ቀድር ናይለ ወሊድ በአሊ ናየ በህለት ቱ። ሰበት እሊ እለን እማት እለን ሌጣተን እንዲኮን ለብዕዳት እማት ዲብ አይ ወቅት ለሐዘያሁ እግል ለአብጥራ ቀድራ ወዲበ ነፍሰ ወቅት ለእግል ለአበጥረ ሰበት ለውላድ ዋስል ምሽክለት አለበን በህለት ቱ። እክለ ዕምር ዲብ ጠለቆት ደቁስ እክለ ቀርበ ለነስኦ አድውየት ሄኒ ምስሉ ዲብ ልትበደል መጽእ በህለት። አይወ፣ ልትበደል ትውደዩ ብላ ትቀድር በህለት። ለአና እለ አምላ፣ መሰለን እብረት ነስእ ዐለት ወኢመጽአኒ ኒበል። እብ ሕቡብ እንደ ቀየርናሁ እግላ ለዓደተ ክም ተቀብል ዲብ ወቅተ እንደ ወዴና፣ ሙሳዕደት እግል ተሀየበ ቀድር ዲበ ወቅተ በህለት ቱ። ለዝም ምስለ ዕምር ናየ እንደ ርኤከ ከማን እንታመ እስትሻረት እግል ተሀበ አው አሊ በህለት ቱ። ፈለእም ወለዕምር ናየ ብዛት ገጽ ቀደም አክለ ጌሰ እንትባህ ለአትሐዜ። እንዲኢኮን እምባተት ከመ እግለ ቤነ ምሽክለት አለባን። ትንሳእ ትቀድር። አየ። እዘ ለመዓወነት ህይ ከፎ ህሌት ክልኦት ሽረካ ናይ ሐያት ዲብ እንደ ገሰው በርናምጅ እንደ አፍገረው፣ መሰለን ድራሰት በእተለን ክልኤ ሰነት ነጽናሕ ምን ውላድ ለልብሎ፣ አው ለገብአ ሕማም ለህለ ዲበ፣ አው ዲብ ረአስ አድሕድ አጀኒት ለህለ ዲበ፣ ከእንደ ገሰው ምስል በርናምጆም ለለአፈግሮ አክል አይ ቶም? ለመዓወነት ናይለ ክልኦት ሰብ ጼዋ አክል አይ ሀሌ? ወላ አዘ ምነ ለዐለዩ አዘ ዲብ ለሐይስ መጽእ ህለ። ለአነ ለተውዕየት ምነ ለዐለቱ ሽወየ ትወስክ ህሌት። እብ ብዙሕ በራምጅ እግል ልርከቡ ቀድሮ። ለአነ አዘ ዝያድ ምትነፈዕ ህሌት፣ እለ እም ዐምሳት መጸት ምን ገብእ፣ ብእሰ ናይ HIV መርመረ ምስለ እግል ልውደብ ዲቡ ኩለ ሓጀት ሰበት ልበህል ዝያደ ሰበት ጨቅጦ ለምስለን መጽኦ ብእስተን በህለት ቱ። አዘ ዲቡ ለልትሀየብ ድራሰት ዲቡ ዝያደ ወዓይ ረክቦ ህለው። ያኒ እሊ ድራሰት ረክቡበ ህለው። ፈምነ ለዐለዩ ሽወየ ለሐይስ፣ ላኪን ከመ ልትሐዘ በርዱ ኢኮን ለሀለ በህለት ቱ። ፈእትፋቅ ፍንጌለ ክልኤ ሽረካእ ናይለ ሐያት፣ ህቶም ክልኦት አተፈገው ምን ገብእ ቱ ዝያደ ለመጽአ፣ እሊ ሰኒ ንረክቡ ለነቲጀት በህለት ቱ። ፈእሊ ብዙሕ ኢኮኒ፣ አስክ አዜመ ለንርእዮም ሑዳም ቶም ምስለን ለመጽኦ። ላኪን ምነ ለዐለዩ ሽወየ ተሐሰነ እግል ኒበል እንቀድር። እም ወልድመ ሰበት እንቲ ምስል እለ አርእስ እሊ ምኑ እንደ ኢንፈግር፣ እግል ክትምኬሮም እለ ፍርሰት እለ እንደ ትነፈዐከ፣ አው ምነ እለ ትርኢ እግል ቲቤ ለለትሐዜ። ወላሂ፣ አየ ሓጀት እብ ናይ ውላድ ተአሳሰር ገአት ምን ገብእ፣ ሹረካእ ሐያት ምስል ዶል መጽኦ ቶም ለሔሰት ለረኩቦ በህለት ቱ። እለ ምክር እለ፣ ያኒ ሕነ እናስ ሙምክን ዲብ ነዐየብ ቱ ምስል እሲቱ እግል ሊጊስ ወእሊታት ለንብሉ በርናምጅ ሀለ። እለ እዝ እንደ ተርፍ መጽእ፣ ለአነ ለመሻክል ናይለ ለለአትሐዘ ህለ ለጂል ለህሌናሁ ጂል ድዒፍ ቱ። ፈእለ እም እለ ሙሳዕደት ለለአትሐዝየ። እለ ሰበት ገአት ለብእሰ አሰሪሃ ምነ እግል ኢልትረፍ። ለልትሀየበ ለድራሰት እግለ ዶል ሰምዕ ህቱመ እግል ልሳዕደ ከም ቀድር። ፈዳኢመን፣ ያኒ፣ ከም ሕነ ሹረካእ ናይ ሐያቶም ሕነ ዲባመ ብዕድ ንሻረከን ለልብል ቱ ለአሌ። ፈእንሻአላህ። ተማም። እዘ ክልኤ ሰለስ ደቂቀት ህለያ ግና፣ እንደ ኢትቢሎ እግል ትሕለፊ ለኢተሐዚ ናይ ደንጎባ ልእከት ምን ሀለክ? ኦኬ፣ ናይ ደንጎባ ህለ ገአ ምን ገብእ፣ ያኒ፣ ሐተ ክልኤ ሓጀት ለአዳሌኮሀን ዐለያ። ሐተ አወል ለበርናምጅ ናይ ወሊድ ንብል ህሌና ከዘም እግል አምከኖት ኢኮን ወዐደም ውላድ ኢኮኒ፣ እለ ኩለነ እግል ነአምረ ብዲብነ። እት ቤትነ እንደ ገሴነ ኢኮኒ፣ አው ንሕነ እዘ ዮም ንትሃገዩ ህሌነ ሽወየ ሓጀት መዕሉመት ንኢሽተ። ላኪን እተ አካን ለእግልነ ተአትሐዘ ዲበ እንደ መጸነ ርኤናሁመ እንደ ገብእ፣ ምነ ሐኪም ምን አፍሁ ለነስኡ ምክር ሰበት ብዙሕ ቱ፣ ያኒ እንደ ጸበጥናሁ እት አብያት ኢንትገሴኒ። ለደልክነ በርናምጅ ለበእም እንደ ቀርበት ምን ደትገይስ፣ ምን ደትሃጌ። ሄሎ። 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 መርሐባ። ሄሎ ዶክተር። መርሐባ። መን? አይ፣ ሰላም አነ ምትሰነይ። ትፈደል ሰላማ። አይዋ፣ አነ ትብለክ እግል በረካ ሐዘ ወክድለ ዕምስ ለመጻኒ ተሐት ለብጋባቼ ጸር። አዘ ሐቆለ ዕምስ ለመጻኒ ሐብጥ ለአስራር ናይ ኩሉ ትለዓል። አተላለ? አዘ ሚቱ ሰብ ሰለ ሚቱ ወስክ ሚቱ ሶት እሊ እግል አስአለክ ሐዘ ዐልኮ። እግል ሚ ለሐብጥ? አይዋ። ተማም፣ ምነ ርእስነ ፍግር በህለት ተ፣ ላኪን ትሕጭር እንደ በለት በሊስ ክተበኪቱ። ሽክረን። ኮይስ፣ እሊ ሐተ ለመጽእ እቡ አስባብ ህለ ገአ ምን ገብእ፣ ዳኢመን ለሐተ ዐምሳት እም ለተቅይር ዲበ ጅስመ ለሀሌ። እዘ ለአስራር ናያ ምነ ለዐለዩ ፈያሐት ለመጽእ ወስዕ፣ ለአነ ፕሮጀስትሮን ለልብሉ ሆርሞን ሀለ፣ ለተረት ናዩ ለልተልህ ዲበ ጅስም ትበህለቱ። ፈእላ ክል ለህቱ ወስዐ ለደም እንደ ገይስ ዐለ አቅበሎት ልስእን አስክ መልዓል። ከመይ ዓዲ ይገብእ ንበህለቱ። ካልኣይ ለሜዛን ናይለ ጅነ ኖሱ አስክ ተሐቱ ለጨቅጥ ሀላ። ፈለም እለ ብዙሕ በጥር ገአት ምን ገብእ፣ መብዝሑ ወቅት አብጣር ገአ ምን ገብእ፣ እለ አስራር እሊ ወቅት ይረክብ እንደ ተሐት ጌሰ እግል ለዐል ለአቅብል። ፈምገብእ ዲብ ተሐት ተከውን ወደ በህለቱ፣ ተሐት ዲበ ተሐት ልትሓበጥ። እለ ምን ለግቱ ደይ ለባ፣ እንተ ሐተ ግቱ ደይ ሓጀት ለብከ አስክ መልዕም ሲነ ህለ ሰላም፣ ለእገርኪ ግትርፍዒ ብክ ዶር ለእግለ ትገሰይ ወዶር ለእግለ ተአከሪ መኸደት ነወዴክ ምን ረአስክ ወልዓል ክብ ግትአብልዩ ብኪ ወወጃዕ ወደ በርዱ ወጃዕ መወደ ምን ገብእ ታየት ግትልበሲ ዲቡ ከምሰል ብኪ ወእለ አስክ ማውቀት ለውላደት ሐቆ ለውላደት እንደ ከፍፍቱ ለመጽእ ባህለቱ አስክ መበእደ። ተማም ለታርፋት ከዐለ ለታርፋት ዐለያ፣ ጠይብ፣ አዘ ግን አምር ለብና ሐተ ምን እለን ኩለን ዲብ ፊስቱለ ከምሰል ሰዴና፣ ነቃስ ናይ ፊስቱለ ርእያም ህሌነ ባህለቱ። ለካልእ ለወቀት ለናይ ለዕምሲና አብደዮት እንደ ዕምሲና ዐደም ውላድ እንደ ይገብእ፣ ወቀት ሂበት ባህለቱ ፍንጌለ ጅነ ኦሮ ፍንጌለ ካልኣይ ከምሰል ህለ ነአምሩ። ሳልሰይት አየ ሓጀት ለእግለ ሰምዐናሃ ዲብ ከብድነ እንደ ይገብእ አው ፍንጌ ኖስና ፍላነት ገብአት ፍላነት ገአት እንደ ይገብእ እንደ ጌስና ዝያደ እግለ ሐኪም ለህለ እግልና ዲበ ስምጥነ ለህለ ዲብ አይ ወቅት ግንርከቡ ሰበት እንቀድር እንደ ጌስና ምስላ ሐኪም ለምስምጥነ ለህላ ዝያደ ምንደ ዝያደ እግል ንትሃገው ግን ንትፋሀም። ተማም። ሰአልነ ተለአልየም ባህለ። ሽኩረን እልሃም። ሓይሳም ወሓይሳት መተቅብለት በርናምጅ ገለብ ደሐን ናይ ዮም በርናምጅና ዲብላ አትመማም ህሌና። እግል እልሃም እብ ስሜትኩም ነሐምዳ ወደሐን አስምኖ። አስክ ሳምን ሓሪት እብ ብዕድ በርናምጅ እንመጽአኩም።